ए भिडियो आरंभ गोटे इंपोर्टाट कथा कहूँ ओडिशा गवर्नमेंट द्वारा कंडक्ट करा जेकोसी प्रकार जॉब होना कहीं सेठी हिस्ट्री अच्छी तो सेठी कलिंग युद्ध अच्छी आउ थे कही रखुची ओडिशा गवर्नमेंट द्वारा कंडक्ट होता जेकोसी प्रकार जॉब आम देखुचे तो सेठी हिस्ट्री कथा उठुची कि कलिंग युद्धटा अच्छी कलिंग युद्ध से हिस्ट्री निश्चय प्रश्न आसूची निश्चय ए कलिंग युद्ध कौन ना ओडिशार बा ए उत्कल इतिहासर कौन पे एक गुरुत्वपूर्ण युद्ध और गुरुत्वपूर्ण प्रश्न ये सब आसूची ठीक अच्छे तो तुम जब द्वंद्व रही कि कलिंग वार को लेकिन जेकोसी प्रकार द्वंद्व था ना कहीं तो मुझे चेष्टा कर आज जो 20टी सिलेक्टेड प्रश्न आम आलोचना करवा तो से प्रश्न मध्यम तुम किसी एक्सट्रा कथा कहबी और कलिंग युद्ध गोटे एमती युद्ध कि यार माने लोक कथा रही किसी ठीक अच्छे तो किसी ऐतिहासिक विवरणी रही तो आम एक निर्दिष्ट कथा मुझे तुमको 100% कहबी कि कौन यहीटा सत्य बोली तो किसी कथा आमको आम इनस्क्रिप्शन शिलालेख मिलूँ तो आउ किसी कथा कौन अच्छी ना लोक कथा लोक मैंने कौन कहते तो सब कथा तुम आज द्वंद्व क्लीयर करवा टोटाल पर आम आज कलिंग युद्ध को बुझा ठीक अच्छे पे तो भिडियो समस्ते बनी रुहतु तो बहुत किसी इंपोर्टेंट कथा जाना तो ओडिशा समस्त गवर्नमेंट जॉब ये जो भिडियोटी बहुत गुरुत्वपूर्ण और ये जो प्रश्न आलोचना हम बहुत बहुत इंपोर्टेंट अच्छी ठीक अच्छे पे तो भिडियो को आम आरंभ करवा तो समस्त गोटे गुरुत्वपूर्ण कथा आमको मतलब ध्यान देवा पड़ो गोटे कथा गोटे मेजर कथा समस्त मन रखा पड़ो तो कलिंग युद्ध सीना लोक कथा किसी अच्छी कि लोक कथा अनुजाई एटा कि सेटा एमती किसी प्रश्न अच्छी किंतु किसी तथ्य अच्छी जहाँकि ऐतिहासिक सत्यता अच्छी प्रूफ अच्छी और आम से कथा मानने को बाध्य तो से भाया प्रश्न को आम हाथ छड़ा करवानी ठीक अच्छे तो समस्ते परीक्षा माने परीक्षा हो परीक्षा से प्रश्न आस आम हाथ छड़ा करनी ठीक अच्छे तो से भाया प्रश्न किसी अच्छी तो सब कथा कहीदे तो भिडियो को आरंभ करने पूर्व तुमको संक्षिप्त में कहूँ तो कलिंग युद्ध बर्तमान कौन होता ध्यान देवा कथा 273 मन रखु 273 ख्रीष्टपूर्व संक्षिप्त कहीदे टे धारणा आसो आईडिया आसो से कौन करते ना अनेश्वत भाई को हत्या करते तो ये हत्या करते माने कौन तर लालसा कौन तर इच्छा कौन राजा हाँपाई तो 269 कौन है ठीक 4 वर्ष पर ख्रीष्टपूर्व ये सब ख्रीष्टपूर्व उल्टा लिखा हो तो ख्रीष्टपूर्व कौन है ना आमरी अभिषेक है ठीक माने अनेश्वत भाई को हत्या कले 69 अभिषेक हेले ये अभिषेक होबार 8म वर्ष केते ना अभिषेक होबार 8म वर्ष केबे 269 ये 8 केते आम ख्रीष्टपूर्व देखिया 261 ख्रीष्टपूर्व कहे बीसी ये कौन है ना कलिंग युद्ध है कलिंग वार है ठीक अच्छे तो यही कथा नहीं आम बर्तमान सब कथा देखा तो जब कलिंग युद्धर कदेश कारण गुड़ी देखा तो विभिन्न प्रकार कारण अच्छी जदि आम देखिए लामा तारानाथ को मत किए ना आम देखिए लामा तारानाथ ठीक अच्छे तो ये जड़े ऐतिहासिक थे तीर्थतीय ऐतिहासिक मत कौन था ना नागा संप्रदायर लोक मैंने अशोक अलंकार लुटि नहीं ये कौन कहले ना ओडिशार नागा संप्रदाय जो थे जो नागा संप्रदाय नागा कम्युनिटी से लोक कौन कले ना अशोक अलंकार नहीं आसिले तो से अशोक रागिगले अशोक उत्तप्त हो कौन कले कलिंग को आक्रमण कले ये गोटे लामा तारानाथ मतटा अन्य कारण कौन हो पार ना आउ गोटे लोक कथा कौन कहते ना ए उत्कल माटी गोटे सुंदर युवती थिला से युवतीर नाम मत कमेंट कर कह तो सुंदर युवती नाम माने ताको कौन कहते ना अशोक तार सौंदर्य प्रति आकर्षित होते से चाहिए कि नहीं ताको विवाह करने से कलिंग आक्रमण करते गोटे लोक कथा तो सबुठ बड़ गुरुत्वपूर्ण कथा जब आम देखा जो अशोक थिले कौ वंशर ना मौर्य वंशर जब आम कह
ଅଶୋକ ମୌର୍ଯ୍ୟ ବଂଶର ଯଦି ସମ୍ରାଟ ଥିଲେ ତ ମୌର୍ଯ୍ୟ ବଂଶ ପ୍ରତିଷ୍ଠା କଲା କି ଜଣାଇବା ପାଇଁ ଠିକ୍ ଅଛି। ତ ସେଥିପାଇଁ ସେ କଳିଙ୍ଗ ମାନେ କଳିଙ୍ଗ ଯୁଦ୍ଧ କରିଥିଲେ। ଅନ୍ୟାନ୍ୟ କାରଣ କ'ଣ ନା ରାଜନୈତିକ କାରଣ ହେଇପାରିବ, ଠିକ୍ ଅଛି, ଅର୍ଥନୈତିକ କାରଣ ହେଇପାରିବ, ବାଣିଜ୍ୟିକ କାରଣ ମାନେ କାରଣ ହେଇପାରିବ। ବାଣିଜ୍ୟ କାରଣ କ'ଣ, ଯେହେତୁ ଆମର ଉତ୍କଳ ବା ଯେଉଁଟା ବର୍ତ୍ତମାନ ଆମେ କହୁଛେ ଓଡ଼ିଶା ବଙ୍ଗୋପସାଗର ମାନେ ନିକଟ ଥିଲା ନା, ତ ସେଠି କ'ଣ ହେଉଥିଲା ନା ଆମର ଜଳଯାତ୍ରା ମାଧ୍ୟମରେ କ'ଣ ବେପାର ବାଣିଜ୍ୟ ବିଭିନ୍ନ ପ୍ରକାର ସହାୟକ ହେଉଥିଲା। ତ ସେଥିପାଇଁ କ'ଣ କଲେ ଆମ ଅଶୋକ କଳିଙ୍ଗ ଭାର କରିଥିଲେ। ଏଇଟା ମଧ୍ୟ ଗୋଟେ କାରଣ। ଇସବୁ ଗୋଟେ ଅନ୍ୟାନ୍ୟ କାରଣ ଦେଉଛି। ଆମର ରାଜନୈତିକ କାରଣ, ଐତିହାସିକ ମାନେ ବାଣିଜ୍ୟିକ କାରଣ, ସାମାଜିକ ଚଳନୀ ଦୃଷ୍ଟିରୁ କାରଣ, ଅର୍ଥନୈତିକ କାରଣ, ଇସବୁ କ'ଣ ଇସବୁ ଅନ୍ୟାନ୍ୟ କାରଣ। କିନ୍ତୁ ଲାମା ତାରନାଥ କଥା ଆଉ ଲୋକ କଥା କ'ଣ ନା ସୁନ୍ଦର ଯୁବତୀକୁ ଦେଖିକି। ଠିକ୍ ଅଛି, ଦେଖିବା ପ୍ରଶ୍ନ ସବୁ କ'ଣ କହିଲା। ହୁଇଚ୍ ଇଣ୍ଡିଆନ୍ ରୁଲର ଫଟ୍ ଦ କଳିଙ୍ଗ ୱାର୍। ମୁଁ ଆଉ ଯାହା ସେ ଭିଡ଼ିଓ ମଧ୍ୟରେ କହିଦେବି, ଆଉ ଯାହା ସବୁ ଅଛି। କିଏ ପିଲାମାନେ ଆମେ ଯଦି କହିବା ଏଇଟା ଅଶୋକ, ରାଇଟ୍ ଆନ୍ସର ହେଇଯିବ କ'ଣ ନା ଅଶୋକ, ସିମ୍ପଲ୍ କଥା। ହୁଇଚ୍ ଇଜ୍ କଲ୍ଡ ଆଜ୍ ଦ ସେକେଣ୍ଡ ଅଶୋକ। ଏଇଟା ଗୋଟେ ଗୁରୁତ୍ୱପୂର୍ଣ୍ଣ ପ୍ରଶ୍ନ ଯେ ସେକେଣ୍ଡ ଅଶୋକ ଆମେ କାହା କହିବା ଯେ ଚିହ୍ନି ନା କନିଷ୍କକୁ ଆମେ କହୁଥିବା ସେକେଣ୍ଡ ଅଶୋକ। ଏଇଟା ଗୋଟେ ଇମ୍ପୋର୍ଟାଣ୍ଟ ପ୍ରଶ୍ନ। ଏଇଟା ପ୍ରାୟ ପିଲାଙ୍କ ମନେ ଜାଣିନଥାନ୍ତି, ତାକୁ ମନେ ରଖନ୍ତୁ ସମସ୍ତେ। ସେକେଣ୍ଡ ଅଶୋକ କିଏ ନା କନିଷ୍କ, ଆମେ ଯଦି କହିବା ସେକେଣ୍ଡ ଅଶୋକ। ହୁଇଚ୍ ଇଭେଣ୍ଟ ବ୍ରଟ୍ ଆବାଉଟ୍ ଏ ପ୍ରୋଫାଉଣ୍ଡ ଚେଞ୍ଜ ଇନ୍ ଅଶୋକ ଆଡମିନିଷ୍ଟ୍ରେସନ୍ ପଲିସି। ତାଙ୍କର ପ୍ରଶାସନିକ ପଲିସିରେ କ'ଣଟା ଚେଞ୍ଜ କରିଥିଲା ଯଦି ଆମେ ଦେଖିବା, କ'ଣଟା ନା ତ କଳିଙ୍ଗ ୱାର୍। କଳିଙ୍ଗ ୱାର୍ ସେ କହିଥିଲେ ନା ଧର୍ମ ଆମରି ଚଣ୍ଡାଶୋକରୁ ଧର୍ମଶୋକକୁ ମଧ୍ୟ ସେ ପରିବର୍ତ୍ତନ ହେଇଥିଲେ। ସେ ଉତ୍ତତ୍ତ ବା ଏ ଯେଉଁ ପ୍ରକୃତ ବିଜୟ ଯୁଦ୍ଧ ଖଣ୍ଡାରେ ନୁହଁ, ପ୍ରକୃତ ଯେଉଁ ମାନବ ହୃଦୟକୁ ଜୟ କରି ହିଁ ତାଙ୍କର ନୀତି ସେ ଅବଲମ୍ବନ କରିଥିଲେ, ବୌଦ୍ଧ ଧର୍ମ ଦୀକ୍ଷିତ ହୋଇଥିଲେ। କେତେବେଳେ ନା କଳିଙ୍ଗ ୱାର୍। କଳିଙ୍ଗ ୱାର୍ ପରେ ହିଁ ସେ କ'ଣ ହେଇଥିଲେ ଆମରି ବୌଦ୍ଧ ଧର୍ମକୁ ସେ ଗ୍ରହଣ କରି ନେଇଥିଲେ। ଆଉ ସେ କୌଣସି ପ୍ରକାର କ'ଣ ଯୁଦ୍ଧ ବା ରଣନୀତିରେ ଲିପ୍ତ ରହିନଥିଲେ। ତା ନାଁ କହିଲା ଅନ୍ ହ୍ୱିଚ୍ ରିଭର ଡିଡ୍ ଦ କଳିଙ୍ଗ ୱାର୍ ଟେକ୍ ପ୍ଲେସ୍। କେଉଁଠି ରିଭର ଆମେ ହେଇଥିଲା ଦେଖିବା ଆମେ କେଉଁଠି ଆନ୍ସର ଯେ ଦୟା ରିଭର ବା ତାକୁ କହୁଛି ଦୟା ନଦୀ। ଏଇଟା ଗୋଟେ ଗୁରୁତ୍ୱପୂର୍ଣ୍ଣ। ଦୟା ନଦୀ କେଉଁଠି ଅଛି ଆମରି ଧଉଳି ନିକଟରେ, ଭୁବନେଶ୍ୱରର ଧଉଳି ଶାନ୍ତି ସ୍ତୂପ ନିକଟରେ ଏଇଟା ଦୟା ନଦୀ ରିଭର ଅଛି। ବର୍ତ୍ତମାନ ଏହା ଶୁଖିଲା ଅବସ୍ଥାରେ ଅଛି ନା କ'ଣ ବର୍ତ୍ତମାନ। ହ୍ୱେନ୍ ଡିଡ୍ ଅଶୋକ ଆଟାକ୍ କଳିଙ୍ଗ। ହ୍ୱେନ୍ ଡିଡ୍ ଅଶୋକ ଆଟାକ୍ କଳିଙ୍ଗ କେତେ 261 BC। ସିମ୍ପଲ୍ କଥା 261। କାହିଁକି ତୁମମାନଙ୍କୁ କହିଲି 273ରେ ଭାଇମାନେ ହତ୍ୟା କଲେ, ଠିକ୍ ଅଛି। ତା 269ରେ କ'ଣ ହେଲା ଅଭିଷେକ ହେଲେ, ଅଭିଷେକ ଭାର ଅଷ୍ଟମ ବର୍ଷ, ଠିକ୍ ଅଛି। ଅଷ୍ଟମ କରିଦେବା 8 ବର୍ଷ ପରେ କେତେ 261ରେ କଳିଙ୍ଗ ୱାର୍ ହେଇଥିଲା। ସିମ୍ପଲ୍ କଥା। ତାପରେ ଦେଖିବା ଦ କଳିଙ୍ଗ ୱାର୍ ୱାଜ୍ ଫଟ୍ ଇନ୍ ହ୍ୱିଚ୍ ଇୟର୍ ଅଫ୍ ଅଶୋକା ରିନ୍। ଅର୍ଥାତ୍ ତାଙ୍କ ରାଜତ୍ୱର କେଉଁ ବର୍ଷରେ ଏ ଯେଉଁ କଳିଙ୍ଗ ଯୁଦ୍ଧଟା ହେଇଥିଲା। ସିମ୍ପଲ୍ କଥା ଆମେ ଜାଣିଛେ ଏହାର କ'ଣ ନା 8 ବା ଅଷ୍ଟମ ବର୍ଷରେ ଯେଉଁଟା ଆମେ କହୁଛେ, ଠିକ୍ ଅଛି। ତ ଯେଉଁ ଅଷ୍ଟମ ବର୍ଷରେ କ'ଣ ହେଇଥିଲା ସେ କଳିଙ୍ଗ ଯୁଦ୍ଧଟା ଆମରି ହେଇଥିଲା। ସିମ୍ପଲ୍ କଥା। ଇନ୍ ହ୍ୱିଚ୍ ଇନସ୍କ୍ରିପସନ୍ ଅଫ୍ ଅଶୋକ ଇଜ୍ ଦ ମେନସନ୍ ଅଫ୍ ହିଜ୍ କଳିଙ୍ଗ ଭିକ୍ଟୋରି ଫାଉଣ୍ଡ। ତ ଯଦି ଆମେ ଦେଖିବା ତାଙ୍କର କେଉଁ ଶିଳାଲେଖରେ ସେ ଯେଉଁ ମାନେ କଳିଙ୍ଗ ଯୁଦ୍ଧ ବିଜୟ କରିଥିଲେ ବୋଲି ଆମେ ଏଇଟା ଦେଖିବା ପାଇଥାଉ 13th କେତେ ନା 13 ନମ୍ବର ଯେଉଁଟା ଅଛି। ଏଇଟା ଆମେ କ'ଣ କହିପାରିବା ନା ଅଶୋକଙ୍କ ତ୍ରୟୋଦଶ ଶିଳାଲେଖ। ଏଇଟା କେଉଁଠି ଅଛି ନା ପାକିସ୍ତାନ ପେଶାବାର ଜିଲ୍ଲାର ଶାହାବାଜ ଗଡ଼ି। ମନେ ରଖନ୍ତୁ ଏଇଟା ପାକିସ୍ତାନର ପେଶାବାର ଜିଲ୍ଲାର ଶାହାବାଜ ଗଡ଼ିରେ ତାଙ୍କ ତ୍ରୟୋଦଶ ଶିଳାଲେଖ ଅଛି, ଯେଉଁଟାକି ଆମରି କ'ଣ ପିଲାମାନେ ଅଶୋକ ଇଜ୍ ଦି ମେନସନ୍ ଅଫ୍ ହିଜ୍ କଳିଙ୍ଗ ଭିକ୍ଟୋରି ଫାଉଣ୍ଡ ଆମେ ଦେଖିବା ପାଇପାରିଥାଉ। ଦ ନେମ୍ ଧର୍ମାଶୋକ ୱାଜ୍ ଫାଉଣ୍ଡ ଇନ୍ ଦ କେଉଁଠି ଆମେ ଯଦି ଦେଖିବା ଏଇଟା ଆନ୍ସର କ'ଣ ହେଇଯିବ, ଏଇଟା ହେଇଯିବ ସାରନାଥ ଇନସ୍କ୍ରିପସନ୍। ସାରନାଥ ଶିଳାଲେଖରେ କ'ଣ ହେଇଛି ନା ଦ ନେମ୍ ଧର୍ମାଶୋକ ୱାଜ୍ ଫାଉଣ୍ଡ ଇନ୍, ଆମେ ଏଠି ଧର୍ମାଶୋକ ହିଁ ଦେଖିବା ପାଇପାରିବା ସାରନାଥ ଇନସ୍କ୍ରିପସନ୍ରେ, ସାରନାଥ ଇନସ୍କ୍ରିପସନ୍ ଶିଳାଲେଖରେ। ତାପରେ ହୁଇଚ୍ ଅଫ୍ ଦ ଫଲୋଇଂ ଇଜ୍ ନଟ୍ ଏ ଫାଇନ୍ ସ୍ପଟ୍ ଅଫ୍ ଅଶୋକା ମାଇନର ରକ୍ ଏଡିଟ୍ସ ଇନ୍ କର୍ଣ୍ଣାଟକ। ତ ଏଇଟା ମସ୍କି ନା ଆମରି କେଉଁଠି ହେବ ନା ଗାଭିମାଥ ନା ରୂପନାଥ ନା ବ୍ରହ୍ମଗିରି। ତ ଏହାର ଆନ୍ସର ଆମର କ'ଣ ହେଇଯିବ ନା 9 ନମ୍ବର ସି ଆନ୍ସର ହେଇଯିବ। କାହିଁକିନା ଆମର ଯେଉଁଟା ଅଛି ରୂପନାଥ ଏଇଟା ମଧ୍ୟପ୍ରଦେଶରେ ଯାଉଛି, ଆଉ ଏ ବର୍ଷ କ'ଣ ହେଇଛି ନା କର୍ଣ୍ଣାଟକରେ ଅଛି। ମସ୍କି ଗାଭିମାଥ ଆଉ ହେଲା ବ୍ରହ୍ମଗିରି ଯେଉଁଟାକି ଆମର କ'ଣ ଏଇଟା କିନ୍ତୁ ନାହିଁ, ରୂପନାଥଟା ଆମର ନାହିଁ କର୍ଣ୍ଣାଟକରେ, ଠିକ୍ ଅଛି। ଏଇଟା ମନେ ରଖିବା ଦରକାର, ଏଇଟା ହେଲା ମଧ୍ୟପ୍ରଦେଶରେ ଅଛି। କେଉଁଠି ନା ମଧ୍ୟପ୍ରଦେଶରେ। ଇନ୍ ହ୍ୱିଚ୍ ଅଫ୍ ଦ ଫଲୋଇଂ ଏଡିକ୍ଟ ଅଶୋକା ରିଫର ହିମସେଲ୍ଫ ଆଜ୍ ଅଶୋକ ରାଜ। 10 ନମ୍ବର ଆନ୍ସର ଆମର ଅତି ସିମ୍ପଲ୍ ହେଇଯିବ ମାଇନର ରକ୍ ଏଡିଟ୍ 1 ଆଟ୍ ଗୁର୍ଜରା ଇନ୍ ମଧ୍ୟପ୍ରଦେଶ। ସେଇଠି କ'ଣ ହେଇଥିଲା ସିଏ ତାଙ୍କୁ ନିଜକୁ ସେ କ'ଣ ମାନେ କହିଥିଲେ ନା ଅଶୋକ ରାଜ। ହୋୟାର ଆର୍ ଅଶୋକାଜ ଏଡିଟ୍ ଲୋକେଟେଡ୍। ଏଇଟା ଅତି ସିମ୍ପଲ୍ ପ୍ରଶ୍ନ, ଏଇଟା ମଧ୍ୟ ପରୀକ୍ଷାରେ ପ୍ରାୟ ସମୟ ଆସେ। ଏଇଟା ଜଉଗଡ଼,
এইটা কোড अच्छी যদি আমি যদি কইবা মনে রখন্তু অশোকଙ୍କର ଯୋଉଠି ଆମର ଦେଖିବା ତା ଶିଳାଲେଖ ମୁଖ୍ୟ ଦୁଇଟି ଓଡ଼ିଶାର ଦୁଇଟି ସ୍ଥାନ ତ ପ୍ରଥମଟି କ'ଣ ନା ପ୍ରଥମଟି ଜଉଗଡ଼ ଯୋଉଠି ଆମର ଅଛି ଗଞ୍ଜାମ ଜିଲ୍ଲାରେ ଆଉ ହେଲା ଧଉଳି ଯୋଉଟା ମାନେ ଭୁବନେଶ୍ୱର ଠିକ୍ ଅଛି। ଅଶୋକା's contemporary foreign king ତୋରମାୟା was the ruler of ये ताको जे कंटेम्पोरारी जो थिले हमरी फॉरेन किंग से किए थिले आ से रूलर कोठी कर थिले ते हम कहबा इजिप्ट आंसर हो जिवो 12 नंबर कहि जिवो आंसर बी इजिप्ट से थिले। तापरे आफ्टर द कलिंग वार अशोक ताकर कोन होइतिला कलिंग युद्ध परे एटा 13 नंबर हमर आंसर हो जिवो पिलाने डी आंसर हो जिवो अबंडन द पॉलिसी ऑफ फिजिकल कॉन्क्वेस्ट इन फेवर ऑफ कल्चरल कॉन्क्वेस्ट देख चाहिए कि नहीं एमिति जोटा आम कहे युद्ध रणक्षेत्री मोर सेटा एटा विजय नुहे प्रकृत में देखिया कल्चरल कॉन्क्वेस्ट आम प्रकृत जय ठीक अच्छे। पीस पागोडा इज लोकेटेड इन व्हिच ऑफ द फॉलोइंग हिल्स ऑफ ओडिशा जब से पीस पागोडा ठीक अच्छे। तो पीस पागोडा आम कौटी अच्छी आम 14 आंसर हो ए जोटा कि धौलीगिरी। द मॉन्क हु इन्फ्लुएंस्ड अशोका टू एम्ब्रेस बुद्धिज्म वाज किए से मान जो से सन्यासी बा से हमारे सन्यासी किए थे आमरी बुद्धिज्म जो बुद्धिज्म को एम्ब्रेस करते से किए थे 15 आंसर देखिए कौन ना उपगुप्त हो आंसर। 16 नंबर आंसर आम देखिए प्रश्न अशोका स्प्रेड बुद्धिज्म ऑल ओवर इंडिया एंड सिलोन जब जो कहते सिलोन एटा कौन पे आंसर श्रीलंका जोटा बर्तमान कहे सिलोन बाय तर आंसर कह आउे प्रश्न कौन अशोका स्प्रेड बुद्धिज्म ऑल ओवर इंडिया एंड सिलोन कौन ना सेंडिंग द धर्म महामंत्र। सतर नंबर बढ़िया प्रश्न आसला कहला अंडर हुज लीडरशिप यूनेस्को इंस्टीट्यूटेड द कलिंग प्राइज फॉर द